သာသနာတော်နှင့်1553ခုဘောဇာတဂရီ1390ခုနှစ်ဘာဇောလာဘိကျော်15ရက်နေ့ရှန်ကုန်တိုင်းဗမာမြို့နယ်မင်္ဂလာစေဓမ္မယုတ်ဤအင်းဝယ်စင်ချင်းပါပြုလို့အပ်သည်ယဝိယဓမ္မတမင်အခန်းသားဝယ်မင်္ဂလာတောင်ကျုပ်ရုပ်နဲ့မင်္ဂလာစေတစ်ဖက်မိဘများနဲ့ဥတ္တဆောရအယေရှုရေတော်ပါခင်ကိုကျော်သိန်းဆေးဆိုင်မိသားစုအမတဌာနဓမ္မဌာနဖြစ်ဖြစ်ဟောကြားအပ်သောပထမယဒေသနာတရားတော်ဒီကနေ့ကျသမသမီးခန္ဓာကိုရှင်ဘုန်းတော်တဲ့ရှင်တော်မြတ်ဘုရား၏မဟာကရုဏာကိုပါရုံပြုပါတည်ယူပါသောအတော်မန္တနာမနာမအာတိတခန္ဓာကိုယေရှုသစ္စာတရားအောင်ယောကမဂောတိဟိပိယပမေယံကာမကရုဏောတိတုကရာတိခေရံကတောလောကဟိတာယနာထောနမောမဟာရူဏိကတတ္တယောနာအထောဝိနိယမြာစွာတတဝါဤချမ်းသာစီးပွားလိုလားတောင်းတပုံပေါင်းခါသည်ဖြင့်နာထမြညာချင်းရှင်တော်မြတ်ဖရာသည်ကပ္ပဂောတိဟိမိဂရေကဘာအေအတွက်သင်္ချာတို့ဖြင့်တော်လဲအပ္ပမေယံရည်ရွယ်တိုင်းတာဖော်ပြခြင်းကမစွမ်းနိုင်ပါသောကာလလျာသိချေသိမိကဘာရှိကြသောကာလပတ်လုံးလောကဟိတယသတ္တလောကဤအကျိုးစီးပွားအလုံးကအတိတုကရဏိဩစာသည်ချေလက်အင်္ဂါမေတ္တာကြီးမှသမိတာနှင့်တထာသနိစွန့်ခြင်းကြီးဟုကျန်သေးထဝယ်50အစလုံးခဲရင်တော်မူလို့ကိုကရုဏာဘုရားဖြစ်ရန်ဤတန်ကျိုးကိုအားထုတ်တော်မူရသည်ဖြစ်ဖြင့်ခေရမခြင်းမျက်လုံးအသက်ဆုံးတဲ့နှလုံးစိတ်ဝံကိုရောဤပြမှန်ခြင်းတို့ကတော်ဘဝဒဏ္ဍာန်ချိန်ပါများစွာရောက်တော်မူခဲ့ရရှာလေသည်မဟာကရုဏိကတ္တတဝါများယင်ဝေသားကဲ့သို့သနာချစ်ခင်မဟာကရုဏာရှင်ဖြစ်တော်မူသောဒါသနာဒါသဝိနည်းများစွာတတဝါဤချမ်းသာစီးပွားလိုလားတောင်းတပုံပေါင်းခါသဖြင့်နာထမြညာထိုးရှင်တော်မြတ်ဖရာအာနမောယုတိပြောင်းပြောမှန်ကိုလျော်၍ကရောယောကျောရှိခိုးခြင်းသည်အတ္တဘဝတုစင်စစ်မတွေ့ဖြစ်ပါစေသတည်ပထမယဒေသနာဘုရားရဲ့ပိဋကစာပေထဲမှာအနတဲဆုံးအခက်ခဲဆုံးလို့အတိမပြုထားရတဲ့တရားပဋ္ဌာန်းမြတ်ဒေသနာတရားဖြစ်ပါတယ်အနန္တလေယလို့ဆိုတဲ့အတိုင်နည်းအားဖြင့်လည်းအဆုံးပိုင်းခြားမရှိခြေတင်တိုင်းခြေပြီးတော့ပင်လယ်သမုဒ္ဒရာကြီးနဲ့နိုင်ရှင်ပြီးပြောရတော့လည်းပဲပင်လယ်သမုဒ္ဒရာတဲ့တောင်ကျယ်တယ်လို့ပြောရမှာပါပင်လယ်သမုဒ္ဒရာကြီးဆိုတာအဆုံးအစရှိတယ်ပင်လယ်ရဲ့ဟိုဘက်ကဒီဘက်ကဆိုတာရှိတယ်ပင်လယ်ရေပြင်ရဲ့အောက်ချမ်းပြင်ဆိုတာလည်းရှိတယ်အဲ့တော့ပင်လယ်ကြီးကအဆုံးမမြင်ရတော့အောင်ကြေပြောနေတာမှန်တော်လည်းပဲအဆုံးပိုင်းခြားရှိတယ်။ပဋ္ဌာန်းတရားတော်ကြီးကျတော့အဲ့ဒီပင်လေပြင်တဲ့ပင်လေကြီး
ေထုကြီးတဲ့အမတန်ကြီးမားတော့အဆုံးဆမရှိတော့နိညုစုံနဲ့ချက်တိုင်းချက်သဗ္ဗညုတရှင်ညာတော်ကြီးနဲ့ညာတစားတိုင်းတစားကိုမျိုးပြီးတော့ဆင်ញင်နှလုံးသွင်းလို့မဆုံးနိုင်မကုန်နိုင်တဲ့အမတန်နဲ့လည်းနဲ့ကျယ်တဲ့ကျယ်မတဲ့တရားဒေသနာတော်ကြီးဖြစ်ပါဒါကြောင့်မို့ပဋ္ဌာန်းဒေသနာတော်ကိုစပေကျမ်းစာမှာအနန္တနယအဆုံးမဲ့ဤစနစ်ဒီပါဝင်တဲ့အဆုံးမဲ့ဤညာရှိတဲ့ဒေသနာတော်လို့လောကကြီးကလည်းကျယ်ဝန်းတယ်လို့သူလောကကြီးကိုဖြစ်စေတတ်တဲ့အကြောင်းတရားတွေအထောက်အပံ့ပြုနေတဲ့အကြောင်းတရားတွေကလည်းမျိုးစုံအမြဲတမ်းရှုပ်ထွေးပွေလင်းနေတဲ့အကြောင်းအကျိုးဆက်နွယ်ပြီးနေတဲ့သဘာဝတရားကြီးကိုဖြည့်ရှင်းဟောပြောဖို့ဆိုတာအလွန်တရာမှခဲနေတယ်ဘုရားပြတ်စွာဟာလောကကြီးတစ်ခုလုံးရဲ့ဖြည့်ရှင်းနိုင်ဖို့ခက်ခဲလာတဲ့အကြောင်းတရားအကျိုးတရားတွေတခုနဲ့တခုဆက်သွယ်ပြီးတော့အကြောင်းမျိုးစုံအကျိုးမျိုးစုံအပြန်အလှန်အကြောင်းကအကျိုးဖြစ်လိုက်အကျိုးကအကြောင်းဖြစ်လိုက်နဲ့အကြောင်းတရားတွေအကျိုးတရားတွေနဲ့ပွင့်လင်းရှုပ်ထွေးနေတဲ့လောကရဲ့သဘာဝကြီးကို24ပစ္စည်းအခြေခံထားပြီးတော့မြတ်စွာဘုရားဟာဖြည့်ရှင်းပြီးတော့ဟုတ်တယ်ရသောတရားဖွင့်ရှင်းပေးတဲ့တရားတော်မှပဲတရားတော်များကိုကြားနာပြီးတော့လွယ်လွယ်ကူကူနဲ့သဘောပေါက်ဖို့ဆိုတာအမှန်တန်ခဲမှာဘုန်းကြီးတွေလည်းဒီပဋ္ဌာန်းကျမ်းကြီးကိုလေ့လာပြီးတော့ဟောပြောရဲဆိုတဲ့နေရာမှာလည်းပဲပဋ္ဌာန်းကျမ်းကြီးကအနွန်နဲ့တို့ရှင်းသမျှအလုံးစုံကိုဟောကြားတာမဟုတ်ပင်လယ်ကမ်းကြီးသွားပြီးတော့ပင်လယ်ဆိုတာဒါပဲလို့လက်ညှိုးညွှန်ပြယုံတော့ဒီလောက်ပဲတတ်တယ်။အေးပဋ္ဌာန်းဆိုတာဒါမျိုးပဲ။ဒီလိုဟာမျိုးကိုခေါ်တယ်လို့နမူနာသဘောလောက်ပြောရတာမျိုးဖြစ်ပါတယ်။တကယ်ပဋ္ဌာန်းတရားတော်ကြီးရဲ့အတိတ်နဲ့ကတော့မြတ်စွာဘုရားသခင်ကိုရောရက်တည်လာနေအတိတ်နဲ့ရဲ့အတိုင်းတာပမာဏကိုရတာနိုင်မှာဖြစ်ပါတယ်။ဤတည်းကြောင့်လို့ပဋ္ဌာန်းမြတ်ဒေသနာကိုဟောရီဓမ္မယုံကြီးပေါ်မှာငါးမြတ်တိတိရခင်ကဟောခဲ့ပြီ။အခုဒီကနေ့ဟာပဋ္ဌာန်းမြတ်ဒေသနာအပိုင်း6လို့ဒီလိုမှတ်ရအောင်ဘုန်းကြီးတို့24ပစ္စည်းတစ်ခုစီတစ်ခုစီရှင်းပြီးတော့ဟောတာအဲ့ဒါလို့ဟောတဲ့အချိန်မှာပစ္စယနိဒေသလို့ခေါ်ရဲ24ပစ္စည်းကိုမချင်းမကျဲချက်ဖွင့်ပြီးတော့ပြတဲ့အခန်းကိုအဓိကပဓာနထားပြီးတော့ဟောကြားခဲ့တယ်သူပစ္စယနိဒေသအခန်းနဲ့ခတ်စင်တူပြီးသူပစ္စယနိဒေသအခန်းနဲ့ကျယ်ဝန်းနဲ့ပညာဝါရကိုလည်းပဲတစိတစောင်းနှမ်းကြည့်ပြီးတော့ထိသွင်းပြောကြခဲ့ပါပစ္စယနိဒေသနဲ့ပညာဝါရဒီကန္တ200ဟာပစ္စယနိဒေသကအကျဉ်ပညာဝါရကအကျယ်လို့ဒီလိုနားလည်ရအဲ့တော့သိအကျယ်ကြီးလည်းမဖြစ်ရလားအောင်သိပြီးတော့အကျဉ်ကြီးလည်းမဖြစ်ရလားအောင်မဖြစ်ရလေအောင်ပဋ္ဌာန်းတရားကြီးရဲ့သဘောဝါကိုအနည်းငယ်ရိပ်ရှားမိအောင်တို့ရဲ့နေစဉ်ဘဝပဋ္ဌာန်းတရားကြီးနဲ့ဘယ်လိုဆက်သွယ်နေတယ်ဆိုတာကိုသိရှိနားလည်အောင်ဘုန်းကြီးတို့ကြိုးစားပြီးတော့ဟောဟေတုပစ္စယောကနေဆက်တယ်ပြီးတော့ဟောခဲ့တာဥပနိဒယပစ္စယောတိအောင်ရှင်လင်းဟောပြပြီးသားဖြစ်သွားအခုဒီကနေ့ည
ุริสาดะปิเสโยสระขอว่าอย่ามาในกรรมารอประชันเตียรอประชันเตียรอเนี่ยอย่ามาบีกะเตียรอมาไลซาเนี่ยดูดูเนี่ยเอเมนามาเย็นนี่เนี่ยปทันเตยาจีอ่ะเอมตะมาแค่ๆเลยลีเน่เตะตุสรอกปทันเตยาကိုยุพัพปูโซတဲ့ပုဂ္ဂိုလ်တွေလည်းပဲရှိကြအေးအတ္တမဆက်ပထမဝဲတွေနဲ့ยุพัพปูโซနေကြတာကိုလည်းကြားမှုရတယ်တချို့ကလည်းအန္တရာယ်ကင်းဆိုပြီးတော့24ပစ္စည်းကိုရွတ်နေကြတာလည်းရှိမှာပေါ့နော်အဲ့ဒီအချိန်မှာဘုရားမြတ်စွာရဲ့ရည်ရွယ်ချက်အတိုင်းဟောဒီ24ပစ္စည်းဘုန်းကြီးတို့တဘဝတဏိတာဘဝတဏိတာမှာ24နာရီရှိ24နာရီလုံးလုံးမှာ24ပစ္စည်းနဲ့စခန်းသွားနေကြတာအဲ့ဒီ24ပစ္စည်းမိမိတို့ဘဝမှာဘယ်လိုဆက်သွဲနေတယ်ဆိုတာကိုသိရှိနားလည်ဖို့ဒီကနေ့ပုရိသတာပစ္စယောစကလုံးရဲ့အဓိပ္ပာယ်ကိုရှင်းဥစွာရှင်းရပုရိသတာပုရိဆိုတာရှင်းဥစွာကျူတင်ပြီးတော့ဆိုတဲ့အဓိပ္ပာယ်သာတာဆိုတာဖြစ်နဲ့နေတဲ့ပစ္စယအကြောင်းတရားရှိဥစွာကြွတင်ပြီးတော့ဖြစ်နေနေတဲ့အကြောင်းတရားလို့အကြောင်းတရားတစ်ခုကအကျိုးတရားတစ်ခုအကြောင်းတရားကအကျိုးတရားကိုထုတ်လုပ်တဲ့အခါမှာအကြောင်းတရားကအကျိုးတရားတဲ့ကြွတင်ဖြစ်နေနေတာရှိတယ်အကြောင်းတရားကအကျိုးတရားတဲ့နောက်မှာဖြစ်တာရှိတယ်အကြောင်းတရားနဲ့အကျိုးတရားဟာဗျိုင်းတူဖြစ်နေတာရှိတယ်ဒါကြောင့်မလို့24ပစ္စည်းရဲ့မှာပုရိသတာဆိုတာရှိတယ်လို့ပစ္ဆာသတာအကြောင်းတရားကအကျိုးတရားနဲ့နောက်မှာဖြစ်လာဒါလည်းရှိသဟသတာအကြောင်းတရားနဲ့အကျိုးတရားကိုဖြိုင်းပြီးဖြစ်လာတယ်ဆိုတာလည်းရှိအခုပုရိသတာဆိုတာတော့ကျိုးတင်ဖြစ်နေနေတဲ့အကြောင်းတရားတဲ့ကျွတ်တင်ဖြစ်နေနေတာလေဘယ်မှာရှိတာတော့ဆိုခွန်ကြီးတို့ခန္ဓာမှာပဲရှိတာတည်းခွန်ကြီးတို့ခန္ဓာနဲ့ခွန်ကြီးတို့ပတ်ဝန်းကျင်မှာရှိအဲ့လိုကျွတ်တင်ဖြစ်နေပြီးတော့အကျိုးတရားတွေကိုထောက်ခုပြုနေတယ်ဖြစ်ပေါ်စေတယ်အကြောင်းတရားဆိုဒီမှာဖြစ်စေတာလည်းအကြောင်းတရားပဲအကျိုးတစ်ခုကိုထုတ်လုပ်ပြီးတော့ဖြစ်စေတဲ့အကြောင်းတရားကိုလည်းအကြောင်းလို့ခေါ်တယ်ဖြစ်စေတာမဟုတ်ဘဲနဲ့ဖြစ်ပေါ်နေတဲ့အကျိုးတရားကိုထိမ့်သိမ့်တာထောက်ကူပြုနေတာဟာလည်းပဲအကြောင်းတရားပဲဖြစ်စေတဲ့အကြောင်းတရားတည်ရှိစေတဲ့အကြောင်းတရားလို့ဒါကြောင့်မို့ယေရှုပြုတယ်ယေရှုပြုတယ်ဆိုတဲ့နေရာမှာဖြစ်စေတည်စေဣနထွေခေါ်လေယေရှုပြုလို့ဘာသာဒီကကျမ်းစာတွေရေးထားတယ်တောင်မြတ်မဟာကဏ္ဍဆရာတော်ဘုရားကြီးကနားလည်လွယ်အောင်မှတ်လွယ်အောင်လင်္ကာလေးနဲ့ရေးထားဖြစ်စေတည်စေဣနထွေခေါ်လေယေရှုပြုပဋ္ဌာန်းပစ္စည်းတွေကယေရှုပြုတယ်ဆိုတာဖြစ်ပေါ်လာအောင်ယေရှုပြုတာကတခုတည်ရှိနေအောင်ယေရှုပြုတာတခုအဲ့ဒီနှစ်ခုနဲ့ယေရှုပြုအဲ့လိုယေရှုပြုရတဲ့အကြောင်းတရားတွေဟာအကျိုးတရားမဖြစ်ခင်ကကျိုးတင်ဖြစ်နေပြီးတော့အကျိုးတရားတွေကိုဖြစ်စေတယ်တည်ရှိစေတယ်ဆိုတဲ့အကြောင်းတရားမျိုးကိုပုရိသတာပစ္စယောလို့
给他们留言看那个那八万钱的嘛下机啊不如一下的就这一片的比较接触就比的是的哪里呢沙漏掉了过那那位的留来留来嘛哎呀咱俩呢就要啊也是一起的哪起的那康起的那亚起的古嘎亚起的也是有米比比的面对谁的撇的哪有米比比的加低谁撇啊那看我米比比的南地谁撇啊那亚有米比比的那亚地谁撇的古嘎亚有米比比的提地谁撇的哎呀请你约定你啊这个问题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 这个问我也看着那个亚达的牛毛了都行他亚达的是真牛皮了。一直亚达的男的牛亚达都行对不对哦男的是皮花。我也是观察了绵羊的路线呢绵的是皮皮的。这样男的中国呗提的娃娃的亚的秘密的那么皮的也是阿拉的地他们家。还要骗你三路表面是也是说的塞库不打打有路口的阿耶的那南面的表路线塞卡耶的那塞库阿耶的那如果有路口的先阿耶的路看有哪一种事的都不是阿勇的也不论天还一样是的啊一拉天的也是几天的是可不大家的话这里也叫你有用对来对来啊也是几天所以是可不大家有的是的这里是可几天嘛面子呀阿勇的拉比就一天来他那的人呢面子谁是拉比波拉的啊哭表马的面子呀阿勇的拉比就天波的塞库巴达拉有个面子谁的那个面子算一大地的呢超不住你的呢是他不会算大地大满足路线也是一些年来的了年路线年底是过来的了到外地。把大地把上一大地呢白白心呢接触就来说了也算不要超。我讲的第二个叫把地都要。哎呦别说别的。如果用这个心阿有的拉比的一天的你也厉害。面对谁皮肤也对就定比较保你的将你的路的路好了不理想的必须路的路标就定比较保你的时候好就定比较保的嘞他答应了他哭了哪一般就定了啦都不哪一般就定你了啦都不那般就定你了啦没想起来吗ยาคัตเตหาอารมณ์ตัวบ่บีนะติงคาระตยายาคัตเตหาทาวระยวยชาနေတယ်ဆိုတာအဘိဓမ္မာသင်ပူးတဲ့ပုဂ္ဂိုလ်တွေသိလိမ့်မယ်လူတွေရဲ့တဏ္ဍာမှာသက္ခုကတာရယုတ်ကလေးဟာကံ့ညောင်ဖြစ်တာအဲ့ဒီကံ့ညောင်ဖြစ်လာတဲ့သက္ခုကတာရယုတ်ကလေးဒီ
စိတ်တခုစိတ်တခဏလို့ခေါ်တယ်စိတ်ရဲ့ဖြစ်တည်ပြက်ဒီခဏငယ်သုံးခုမှာဖြစ်တဲ့အခိုက်ကလေးမှာလည်းပဲစကုပ္ပဒါရယုတ်ကလေးတွေဖြစ်လာတယ်တင်းနေတဲ့အခိုက်ကလေးမှာလည်းပဲစကုပ္ပဒါရယုတ်ကလေးဖြစ်နေပြတ်သွားတဲ့အချိန်တိုင်းမှာလည်းပဲစကုပ္ပဒါရယုတ်ကလေးကဖြစ်နေဒါစိတ်နဲ့ပြောတာစိတ်နဲ့ပြောတာ တမ်းမှာပြောမယ်ဆိုရင်ဘယ်လိုပြောမလို့ဆိုရင်စက္ကုပ္ပဒါရယုတ်ကလေးကိုကံတရားကထိုးလို့လိုက်တဲ့အချိန်မှာစက္ကမလတ်ဒလဇအတိတ်တွေဖြစ်နေတယ်ဒီလိုပါစက္ကမလတ်စက္ကုပ္ပဒါရယုတ်ကလေးတွေဟာအတိတ်အတိတ်အများအားဖြစ်နေတယ်ဒါဖြင့်အတိတ်အတိတ်တွေဖြစ်နေရင်အဟောင်းတွေကခေရောက်ကုန်တယ် သင်္ခါရရဲ့ဘောတရားအရာစိတ်ကခဏ18ညတာအသက်ရှိနိုင်တယ်ဖြစ်လိုက်တဲ့စကုပ္ပဒါရယုတ်လေးအသက်တန်းနေစိတ်နဲ့တိုင်းတာကြည့်မယ်ဆိုရင်စိတ်18ချက်သို့မဟုတ်ခဏငယ်50ချက်တိလွယ်အောင်ပြောလို့ရှိရင်စက္ကန့်50တစ္စက္ကန့်လို့ပြောတယ်ပြော ဒါတိလွယ်အောင်ပြောတာ50တစ္စက္ကန့်နဲ့ပို့တူနိုင်သေးတယ်เนาะအင်္ဂတံမစိတ်ကမြန်လေးအတွက်အဲ့တော့အသိဖြစ်တဲ့စကုပ္ပဒါရယုတ်ကလေးဟာ18ခန့်အတိုင်းတားနေတော့တင်ဒီထန့်ပြီးတော့ပျက်စီးသွားပျက်စီးသွားတယ်ဆိုဘယ်ရောက်သွားလဲလုံးဝပြောက်သွားလုံးဝပျက်စီးသွားနောက်ထပ်အသိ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 တွေကတော့ ဒလဇတ်ဖြစ်နေတာ။အေးဘုန်းကြီးတို့တွေ။ဟောဒီမျက်စိအကြည်ကလေးစရလာတဲ့အချိန်ခါနေပြီးတော့ဒလဇတ်ဖြစ်နေတာလေစဉ်းစားကြည့်။ပထမဆုံးဖြစ်တဲ့စကုပ္ပဒါရလေးစိတ်ကနဆိတ်ရဲ့ခဏစက္ကန့်ချင်းပြည်တာနဲ့ချုပ်သွားပြီ။ဒုတိယဖြစ်တဲ့ဟာလေးကနောက်ထပ်ဆက်နေတယ်။တတိယဖြစ်တာလေးကဆက်နေတယ်။ ဆင်ဆက်မပြတ်ဖြစ်နေတာလေဒလဇတ်ပဲဖြစ်လာပြီးရင်လည်းသူ့တက်တန်းအလျောက်ပျောက်ကွယ်သွားနေတာမြစ်ကြီးကိုသွားပြီးတော့ကြည့်လိုက်မယ်ဆိုရင်မြစ်ရေဟာတသွင်းနဲ့စီးတယ်သို့တော်လည်းအေးဒုငငယ်တော့ကလည်းဒီပြစ်ကြီးရဲ့ရေတွေစီးနေတာဒီကနေ့လည်းရေတွေစီးနေတာပဲလို့ဒီလိုပဲမြင်ရ ဒီလိုပဲလို့ထင်လိုက်ဒီစကုပ္ပဒါရယုတ်လေးဟာတို့ငယ်ငယ်ကမျက်လုံးရလာကြတယ်ဟိုကဒီစကုပ္ပဒါရယုတ်လေးဟာဒီတိုင်းပဲလို့ဒီလိုထင်ရသို့တော်မြည်စီးတဲ့ရေစီးတဲ့ပုံပြီးတော့လျှင်ရန်တဲ့နှုံနာနဲ့စကုပ္ပဒါရယုတ်လေးဟာအသိအသိဖြစ်ပြီးတော့ပျက်စီးနေတာ ထာဝရပြောင်းလဲနေတယ်သို့တော့အလားတူတွေထပ်ပြီးတော့ဖြစ်နေတဲ့အတွက်ကြောင့်လူတွေကတတိပဋ္ဌာန်နိုင်ဘူးတတိမဘူးမမြင်နိုင်ဘူးပေါ့အေးအဲ့ဒီစကုပ္ပဒါရယုတ်ကလေးဟာဘယ်စကုပ္ပဒါရယုတ်ကမြင်သိစိတ်ကိုစကုပ္ပဒါရယုတ်ပေါ့မြုံများစွာရှိတယ်နော်စိတ်တက္ခဏတစ်ချက်တိုင်းစိတ်တက္ခဏချက်တိုင်းချက်တိုင်း ခန္ဓာတိုင်းခန္ဓာတိုင်းမှာစကုပ္ပဒါရယုတ်တွေကအတိတ်အတိတ်အဖြစ်နေတာအဲ့ဒီအတိတ်အတိတ်ဖြစ်နေတဲ့စကုပ္ပဒါရယုတ်တွေဘယ်စကုပ္ပဒါရယုတ်ကမြင်သိစိတ်ကိုကုရိဇာတတ္တိနဲ့ခြေစုပ်ပြုနေတာလဲဘယ်စကုပ္ပဒါရကိုကုရိဇာတတ္တိလို့ခေါ်မှာလဲဆိုတော့မြင်သိစိတ်ဖြစ်တဲ့ဝိသိစိတ်ဆိုတာရှိ မြင်သိစိတ်ဖြစ်တော့မယ်ဆိုလို့ရှိရင်ဆိုပါစို့ဘုန်းကြီးတို့ process တွေတစ်ခုဖြစ်စဉ်လေးတစ်ခုကိုစဉ်းစားကြည့်အောင်ဒီဖြစ်စဉ်ကစာပေတန်းကဘောဓုတအရာတာမန်နဲ့တော့မမြင်နိုင်ဘူးပေါ့စာပေတန်းကဘောဓုတအရာပြောရဖြစ်စဉ်လေးတစ်ခုရှိဖြစ်စဉ်ဆိုတာအစမဟုတ်ဘူးဘယ်ဟာပဲဖြစ်ဖြစ်ဖြစ်စဉ်ရှိတယ်နော် မျိုးစိတ်လေးတစ်ခုမြေပေါ်မှာချဆန့်လိုက်လို့ရှိရင်နှစ်ပတ်လောက်နေသုံးပတ်လောက်နေအညောင်းထွက်လာတယ်ဆိုတော့ဝုန်းတိုင်းထွက်လာတာမဟုတ်ဘူး
ဒီကနေ့စိုက်လိုက်တဲ့မျိုးစေ့လေးကလက်ထံကကျတော့အခြေဒီလေးတနေပြောင်းတယ်ဟိုတပတ်ခါကြည့်လိုက်အခြေဒီပြောင်းတယ်တနေ့ပြီးတနေ့ပြီးတနေ့ပြောင်းလာတာနှစ်ပတ်သုံးပတ်ကြာလက်ခါအညောင်းလေးထွက်လာအဲ့ဒီအညောင်းလေးကဝုန်းကနေပေါက်ထွက်လာတာမဟုတ်ဘူးအခြေဒီလေးတွေအဲ့ဒါ process ဖြစ်စဉ်လေးတစ်ခုနဲ့သွားတယ်တို့တူပဲမြင်သိစိတ်ကလေးဖြစ်တော့မယ်ဆိုရင်ဖြစ်စဉ်လေးတွေရှိ So as a Yesi Li Phan Lai Lo Mien Zaya Ayana Phanaka Yesi Echi Li Ma Na Biro Ten Hat Eri Ten Hat Lai De Rupa Yau Le Wo Ten Hat Ne Ten Hat Chien Saika Mamat Nai Le Wo Mamat Nai Le Wo รูปายุโลสักขุปตาระเนี่ยรูปายุสมมุติได้ไข่กระเลียะนี่มันแท้มั่นไหนมันมั่นไหนดีรูปายุโลตติปิมิได้สึกก็พอดีนกุวะผิดนี่แต่บวนสึกนี่ก็ผิดไล่เออเนซงออทิซมเทียนไล่ได้เฉยมาผัดจ่อตัวได้บวนสึกทุกข์ผิดล่ะ ไอ้บวนสึกนี้หาที่ญัสสิเเละมาทิ้นละได้อายุเนี่ยบ่มามาตัสสะตัวอายุเนี่ยตัวเปี้ยนี่ได้สึกนี้ตัวตัวญัสสิเนี่ยรูปายุส่งไล่ได้อไข่กะเลมาตัวก็เห็นได้สึกกะเลมาบ่ปอนายเลยบ่ปอนายเนาะเล็ดสิบวนสึกตะคู่ก็ผัดจ่อตัวได้ตะคู่ผัดจ่อตัวได้ไอ้ผัดจ่อตัวได้บวนนี้กูอติญาบวน ပါစဘဝင်ကတို့အတိတ်ကြောင့်အဲ့ဒီနောက်ထပ်ဒုတိယဘဝင်စိတ်လေးတစ်ခုဖြစ်လာအဲ့ဒီဘဝင်စိတ်ကလေးဟာအာယုံအတိတ်ကြောင့်လှုပ်ရှားရင်းရိုင်လာတဲ့သဘောရှိလို့သူ့ကိုဘဝင်ကဆက်ကနာလှုပ်ရှားတဲ့ဘဝင်လို့ခေါ်တယ်နောက်တတိယဘဝင်စိတ်ကလေးကြတော့ပြတ်သွားတဲ့နောက်အတိတ်ထိလာတဲ့အတိတ် ထင်းလာတဲ့အာယုံရဲ့ဆွမ်းအားတိုက်ခတ်မှုဆွမ်းအားကြောင့်မူလကဖြစ်နေတဲ့ဘဝင်စိတ်ရဲ့အရင်ဟာပြတ်တောက်သွားတယ်အဲ့ဒီပြတ်တောက်သွားတဲ့ဘဝင်စိတ်လေးကိုဘဝင်မှုပစ္စည်းတာလို့ခေါ်ကြည့်အနေဆုံးဘဝင်သုံးခုဖြတ်ကျော်ပြီးတော့မှဒီရူပါယုံလေးကိုထင်းလာတဲ့မျက်စိထဲမှာပေါ်လာတဲ့အရှင်အာယုံလေးကိုသိတဲ့စိတ်တွေကလာတာအဲ့တော့ သူကဖယ်ချိန်မွေးဖွားလိုက်တာတော့ဆိုရူပါယုံလေးနဲ့စက္ကုပ္ပတာကဆုံလိုက်တယ်မျက်လုံးလေးနဲ့မြင်စရာအာယုံလေးဆုံလိုက်တယ်အဲ့ဒါစတဲ့မွေးဖွားခြင်းနဲ့အဲ့ဒီရူပါယုံလေးနဲ့ဒီမျက်စိအကြည်လေးနဲ့ဆုံလိုက်တဲ့အချိန်မှာအဲ့ဒီဆုံလိုက်တဲ့အချိန်မှာဖြစ်တဲ့မျက်စိအကြည်ယုံလေးဟာဥိစ္ဆာတတ္တိပဲမြင်သိစိတ်ရဲ့ဥိစ္ဆာတတ္တိ အကြောင်းပြန်။ကြံတဲ့မြင်သိကြံတဲ့စက္ကုပ္ပတာရယုတ်ဉာဏ်ရှိအကြည့်လေးကိုမပြောလို့။နောက်မှဖြစ်တာတွေလည်းမပြောဘူး။သူ့တဲ့အရင်ဖြစ်နေတာတွေကိုလည်းမပြောဘူး။အတိတဘဝင်ဆိုတဲ့စိတ်ကလေးနဲ့ဉာဏ်ယူဖြစ်လာတဲ့စက္ကုနဲ့ရူပါယုံဆုံလိုက်လို့ဉာဏ်ရှိနဲ့အရှင်အာယုံလေးဆုံလိုက်တဲ့အချိန်လေးမှာစက္ကုပ္ပတာရယုတ်ကလေးဖြစ်လာတဲ့စက္ကုပ္ပတာရယုတ်အဲ့ဒီစက္ကုပ္
ဒီတာဘဝင်ဆိုတာတစ်ခုဘဝင်ကဆလနာလှုပ်ရှားတဲ့ဘဝင်ဆိုတာတစ်ခုတက်တော့သွားတဲ့ဘဝင်ဝင်လို့ပြစင်တာဆိုတာတစ်ခုအဲ့ဒီနောက်မှာ10ဟန်လာတဲ့ရူပယောနေကိုဆင်ကျင်တဲ့ပြစတာတော်ဝိသန်းစိတ်ဆိုတာပေါ်တယ်အနည်းဆုံးဟောဒီ၄ခုလောက်ပေါ်ပြီးတော့မှစက္ခုဝိညာဉ်ဆိုတဲ့မြင်သိစိတ်ကလေးရလာတာ ဒါပရောဆက်လို့ခေါ်တယ်လူတွေကတတိထားမိတာအဲ့ဒီအချိန်မှာမြင်လိုက်ပြီဆိုရင်ဒါတော့ပဲတကယ်စိတ်အာယုံနဲ့တိတာမဟုတ်သေးဘူးမြင်သိစိတ်ကလေးပေါ်တာအဲ့ဒီအချိန်မှာပေါ်လိုက်တယ်ဒါဖြင့်မြင်သိစိတ်ကလေးတဲ့သူကဘလောက်စောလို့စက္ခုပ္ပန္နအာယုံကြီးဘလောက်စောလို့ဆိုတော့
Adida bawain, bawain na salana, wimu bisira, bisara rawajas. Sita kena lija soal. Era ujara. Puri sata. Shiu zot chinende, sakru patara ya kredi. Sakru inya segu, jesu jiwa. Era dihangu tu bapa buaya dekat. Abiro mata tengah witi bayar pun nama ya. Witi bayar macam macam sendiri nama ya. Jenjo biomas. Oh, pali lu biawa ni kajar. Pali ni macam ni ni pokok ni mana? Kekan tu yang kau tu. Eh, pengen saya sura. Mula beri dari sekolah korang. Mula berita ini saya cakap, jessica jenis ayam ni lemas ayam, naga cara atau ni lemas ayam, kan ye sehingga tu mana juga jutara ayam ni tuan tuan ni, tuh je lagi boh, itu ni dia sehingga jom, boleh rasa macam, boleh saya cakap, itu ni dia sehingga ayam tu lemas ayam tuan tuan ni, eri tu apa tu tuan ni dia. สิ่งนี้ฮะอายุอันเดียวเวลานั้นสิบเจ็ดปีเจ็ดเจ้าตัวนั้นเจ็ดเจ้าตัวนี้อายุอันเดียวเนี่ยลงลงได้สิบปีพอละดีดวอลลี่ก็ไม่ทำเออรูปายุเนี่ยยศิกาเมียนเซียอายุเนี่ยยศิกาจีเซกลีตัวสูงไหมเนี่ยข้ามาอดีตอาวุธเสือสิกลีเด็กกว่าพี่ที่เป็ด คะแนนเงินต้องเยี่ยมเนี่ยเปลี่ยนตัวตัวเจ้าตัวนั้นเนี่ยเดี๋ยวนี้เราถ้าพวงเงินก็สั่นแล้วนะส่วนคนเสียก็ถูกทับปอละตัวเล็กต้องเจนเนี่ยเปลี่ยนตัวเราถ้าพวงเงินรูปวิเศษแล้วส่วนพวงเงินเสียตัดเดียวพวงเงินเสียปอละตัวเล็กเปลี่ยนตัวเอรีพวงเงินเสียต้องดีเช่นหันหลังได้อายุในบ้านมาแต่สั่นตีเล็กตีดูดูว่าที่อายุมันรู้ตัวนี้มันสุดละไอเดียวนี้ดีเลย สักทีเราดูแลเราเพื่อจะมาดูเราเพื่อสร้างเราวิสัยยศิกาเช่นอะไรอายุเราเส้นยันได้ใส่ส่วนเอริสัยพอละเอ็นดิ้งคริสต์มาสอายุอันเด็กก็เต็มแล้วเต็มเชนแล้วก็ไอ้สิ่งพอละเอริสัยพอบีเรนเอามาพาพอเราสักครู่วิญญาณใส่ยันดิ้งใส่ส่วนพอละ มีนิสัยพอละที่มาพอละแล้วทำได้ใช้ส่วนเอริอายุเล็กขนาดไหนได้สิพอละเล็กขนาดไหนสิพอบีมาเลสุดาดูส่งนั้นเนี่ยตันดีระนั้นสิพอละตันดีระนั้นสิพอบีเนี่ยขนาดพาพอเราส่งอายุเยอะแต่บ่าวเขาใช่ก้อนสูงสูงสูงเช่นเช่นชาเลยโอทอสุดาสิพอละ พอทอสุดาเนี่ยชาใส่หมวกมันโดนเราไปสักตัวเนี่ยเทนชันเนี่ยเอริสัยได้พอละปีเดียวตัวสองกูเชนี่จะคือไปเลยเอรินาวมาเอเซอเอาเนี่ยชุดเด็ดสิสองสิ่งก่อนสองสิ่งก็อยู่อย่างอาชีพมาชอบคนจริงก่อนละ สอสัยหาที่อายุเนี่ยลดลงได้สิอายุเนี่ยยากด้วยจุ่มยากเลยสิกูดูพิจิตรเลยพิจิตรเลยอากูดูพิจิตรเลยพิจิตรเลยพอท้องเสียกูยิ่งเจ็บใจเลยกูดูพิจิตรพิจิตรเลยอากูดูพิจิตรพิจิตรเลยมีเนี่ยอันนี้สอสัยคนละพิจิตรสอสัยที่เรื่องขาดจ้าเราเอเชียอ่ะหงอกหนาวกันดีไล่ป่าตัวเนี่ยพอเห็นเส้นนักคือไปที่พอเห็นอารมณ์คอยเอรีพอเห็นเส้นกูเรา นั่นเองอันที่เป็นอะไรจะได้ยินเนี่ยแต่แกอะไรก็ไม่ใช่จู้ๆเอรีจะได้ยินเสียงนักคู่ชื่ออะไรเดี๋ยวหาเจอคนนั้นก็รูปายองลีเด็ดดันหายศิริมาเที่ยงอะไรอายองลีเด็ดดันหายสุดยอดขนาดสักคนจะเชื่อไหมสิที่เด็ดที่สุดตัวรูปยาวตุ๊ดดันสีตัวเอรีมาชอบโอ้เสียงสักคนจะเชื่อไหมศิริมาพอละมาเจอพอละเนี่ย เทหะพอเลยนะเนี่ยรูปายุนี่แต่ตาหาอดีตดาวเวนเป็นมาเนี่ยอุปะปัจจุบันอดีตดาวเวนอุปะขณะมาพิพอลาเนี่ยพิสามาอุปะลาเนี่ยดีรูปายุนี่หาดูที่ยาธนายุเสียชุดเด็กขัด
เพียงแค่ขณะมาเพียงดูชั่วครั้งแต่สิ่งที่สิ่งนี้คือนานเลยคุณพี่เอาไหมผู้ริษัทได้พิสูจน์แล้วแต่ช้าหากเราไม่เอาผู้รูปายุลีก็เส้นอายุลีก็ยศีเดมาเทียนหันนานเลยไอ้เทียนหันนานเนี่ยยศีอจิยุลีจังหวะ ไอ้นี่เมื่อสิจิโยกเลยดีเบลุงาจิโยเลยติงบอมยาสวะตั้งบอมยาสวะสิ่งเดียวจิโยเลยเด็กเบลุงาจิโยกลุ้งสิอดีตได้บอกว่าเนี่ยพี่วิโรพิชลาเนี่ยจิโยเลยไอ้นี่จิโยเลยอดีตได้บอกว่าเหมือนกันสันนิษฐานว่าเป็นคนที่สี่นะเป็นสัตว์เราเป็นสัตว์เราสิ่งเดียวคือก็สอนสักครู่เองมันพิเศษเลยจริงสอน สิ่งที่ขนาดเลี้ยงสอนไอ้เรื่องสิ่งที่ปัตตาราโยกเลี้ยงมีมีที่เมื่อสิ่งที่เลี้ยงมีมีแล้วมีที่สิ่งเลี้ยงพอแล้วพอที่เมื่อสิ่งที่โยกเลี้ยงมันเป็นผู้สูงสิ่งเมื่อที่สิ่งมันเป็นไหนเอาได้บอกสังโยรุสังโอรุไม่ใช่ดูสิสังนันทบาทใช่ไหม สามเจ้าสามโอ้กูมีบีบีร์สามนันเลียทัวร์เขาเก่งเอร่าเลยเมื่อสิ่งที่โยกเลี้ยงกูมีบีร์ออกมาเมื่อที่เสกสิบเอริเมื่อสิ่งที่โยกเลี้ยงดีสิ่งที่ขนาดเลี้ยงจะสอนกูเรียนซาดะบ่อาลียะจุดเด่นบีร์ออกไปฟ้าละจาวเรียนเก่งจุดเด่นบีร์ออกไปเนี่ยจุดเด่นบีร์ออกไปบีร์ออกมาเรื่องสักวันยังเสกู ผู้เรียนศาสตร์ตัดดินเนี่ยเชื่อสุดยุ่งเลยจุดเด่นไม่ดีหรอกท้องผู้ยุ่งเลยจำเนียร์เดียวแต่จะคู่เวชเนาะอันนี้ยุ่งเลยอันนี้จะคู่เอร่าโอ้พระมิจฉาทิฏฐิบาลีเรามาเสกเสกใครเดินนั่งเสกวิญญาณดัดดูยา ดังตามยุทธการเนี่ยซาตามานังปุริซาดาพิเศษนะพิเศษโยจึงขอสักขายระนั้นยังสิอจิลุสุเรสักุปตาระโยกเลดีสักุวิญญาณะดาดุยามยันติสิลุสุเรสักุวิญญาณะดังนั้นสักุวิญญาณสิงเลอาลังก์ การทำยุทธการนั้นทุกสักวันยังสิ่งเล็กเนี่ยเสมอเช่นแบบเช่นจารีธรรมนั้นสิ่งใดคนคุณรู้อะไรก็ผู้เรียนจะได้พิเศษนะผู้เรียนจะได้พิเศษนั่นดีเพียงพิเศษโยอุปการะก็เจริญจุดเด่นของดีเสมอเช่นแบบเช่นบางวิโรดีมาทำปฏิกรรมที่เรียกว่าเนาะเอานักบุญนั่นเลยยังมั่งพยายามสักขายจะนานหรือพอเลย เอริสักใครจะน่าสุดเลยเนี่ยสิจีกลีดีสักวันยานาดาดุยานาดามิลเดกาเนสัตดามานามิ่นดีสิมิ่นดีสิพอละเนี่ยค่ะมิ่นดีสิเคลียร์ตัวที่คู่เรื่องผิดผู้มิ่นดีสิเนี่ยเช่นเดียวกับผิดละเนี่ยสิ่งใดคนคุ้นชินเนี่ยพันธะ วีรนาเตียนาสีรนาเกเกเกตาสีวิเตเนมันนิการะคนละคุชิถ้าเราวีรมาเตียนยกมาถ้าถ้าเรื่องบาลูไม่ยากก็ยันดีเสกมาอายุเนี่ยสัตว์ปีเราพัฒนาเป็นคนอายุเนี่ยยาเราจุ่ยจุ่มยาเราวีรนาเป็นคนมาดันเตียนาเตียนาเป็นคน ต้องสอบปีนั้นสิ่งนั้นคนอายุเด็กคนนี้จะอะไรก็กระดาษคนเอ๊ะใช่ยังนั่นเดียร์เลยใช่ยังแต่ด้านใดที่ไหนอ่ะต้องบอกทับปีรับเชื่ออ่ะแต่ส่วนสิ่งนี้จะมีชีวิตอายุประมาณมาลงตัวสิ่งนี้เนี่ยเป็นอะไรก็รักษาชีวิตเอริสิ่งนี้ตัวเดียร์เลยเนี่ยยันดีสักเดียร์เช่นเดียร์มีรับเชื่อแล้ว เป็นนักคู่สิคู่เอาเงินยินดีสิเลยนะคือคู่เรียนแบบเชื่อถือตู้ปะปาวิเสด็จได้งาคนนักคู่เนี่ยสิคู่คู่เกิดสกัดได้เพียงไอเอ็งวางลงเพียงสิคู่จะสู้ลงนะสิคู่ป้องทางเนี่ยคู่
ไอ้สิกขุปังคาเนี่ยธรรมวัตรเนี่ยที่ตะคุผิดเลิกขาเนี่ยญติไส้โหลขอได้สิกขุไอ้สิกขุโหญัสสิอจีลุโซเนี่ยสิกขุปตาระยกนี้ก็ปุริสาจะตัดติเนี่ยเจตสุตุตามาธรรมดาเนี่ยหลุไรหลุไรมาด้วยจมชื่อตลอดดีโลตีล่ะสิพระองค์มาตีอ่ะไม่ตีนะ ติงามเนี่ยเวจะจะมาเป็นเนี่ยงามเนี่ยญัสสิงามเนี่ยอติสิกรู้มั้ยพี่จิตเนี่ยเนี่ยอติสิกขอถ้าผู้ฤษณะตัตติญัสสิอจีนี้ก็ญัสสิสิ่งนี้ผู้ฤษณะตัตติเนี่ยดีตะคู่เด้เนี่ยพอนี่ล่ะเนาะจันทสิทธิ์นี่จะมาพอผู้ดีมาจันทสิทธิ์เนี่ยอาชีพเป็นเออสักกวินญ์สิ่งนี้หาหมายถึงญัสสิดี สักกวินญ์สิ่งนี้ญาติสิ่งนี้หาหมายถึงญาติอจีลุสุดะสักกุปตาระสักกุวุฒุยกนี้ก็มีอยู่อยู่แล้วก็เพียงแต่ถ้าจะมองดูญาติสิ่งนี้สักกวินญ์สิ่งนี้มีอาชีพเด็ดญาติอจีสักกุปตาระยกนี้ผู้ริษัทได้สิ่งเด็ดจุดเด่นนี้ก็เพียงแต่เจตุตุลามาถ้าเอาเพียงนะ แต่แกก็ถูกทุบลงทางนั้นเลยสิถูกทุบทางนั้นไม่เอาตัวถูกลงทางไม่เอาตัวตัวตัวกว่ามันมีอยู่เพียงแต่ช้าเจ้าไหนชี้เลยตัวกว่ามันไม่สบายแล้วสีโก้ตีไล่ได้ขามาสีดันชั่วละเนาะสีดันชั่วละสีดันก็เบียดชั่วละสีตีได้เล็กก็ชั่วละแล้วสีเย็นแต่เล็กก็ชั่วละ ตัวมูดีเดือดดูสิอ่ะทั้งนั้นมีเป็นรูปย่อมสีเย็นนั่นเองอ่ะทั้งนั้นโอเคสีดีเดือดเล็กอ่ะทั้งนั้นไม่เข้ากันเอ๊ะชอบอยู่เว้ยฮอร์รี่สักครู่ปัตตาระจีอยู่ที่นี่เองเสียงอายุเนี่ยไอ้ที่นักคือใต้ไล่เดียกขา พอดีเนียนดีสิ่งนี้อะเป็นอะไรท่าเปลี่ยวปอล่ะรู้ไหมยังสิจะชี้กันเลยอะไรท่าปอล่ะใต้ท่าปฏิบัติใต้ท่ารู้สิเนียนเสียอาเส้นอายุนี่อะไรอาเส้นอายุนี่อะไรเนี่ยดูรู้สิสีดีเด่นเนี่ยดูเลยดูมันสีดีเด่นจบเด่นจบเด่นปอล่ะตัวที่ไล่ลูกว่าท่าปอล่ะแล้วอะกูย้อนนี่ด่า สักวิญญาณสิ่งนี้ผิดพอได้เนียนก็ย้อนเองสักวิญญาณสิ่งนี้ที่มีที่สิ่งนี้ฮะเป็นอายุงาใต้ไข่ลูกพอได้สุรามาย้อนเองเนาะที่จะเชื่อเรื่องย้อนเองสักใครจะนั่งสักวิญญาณนั่งดูยาตั้งตั้งยุทธการเนี่ยสัตตมานาบุรีจัตตาพิเศษนั่งพิเศษ สักครู่ปัตตาระรู้สึกเลยอจีโยมเลยดีมีดีสิ่งเนี่ยเช่นแบบเดียร์เนี่ยก็ปุริสาระตัดดีพิจิตรุจิวาเลยจิตรุจิวเลยสักไอ้แก่เนี่ยมีสิ่งอจีก็เลยเปียกตามไปส่วนมีดีสิ่งเช่นไหนบ้างเช่นไหนเนาะตัวมีสิ่งตัวแล้วมีสิ่งไหนตัวสิ่งมาตัวสิ่งเท่ากันอาจารย์เนี่ยอจูสุ ตัวสิ่งนี้ลูกตัวสิ่งพระเจ้าตัวว่ามันยังสอบยาเช่นอะไรหรือเปล่าอิมัตเตมิตติอิจันพอดีถ้าสิ่งตัวถ้าสิ่งถ้าไม่ใช่หัวไม่ใช่เด็กที่มันมีสิ่งจีเกลี่ยสิ่งนี้ที่จะทำยันดีสิ่งผิดตาเนี่ยดีสิ่งปลอมนั่นเองนะไอ้ที่มีสิ่งจีเกลี่ยที่มีสิ่งกูรู้จักนั่นแหละที่เนี่ยเช่นที่ว่าเนี่ย ท่านอยู่ได้ทำไมให้เราได้อายุยืนไปด้วยผู้ริษณะตัดแต่ลุยเนี่ยเนี่ยข้างกันนะโกงนะสมโกงแต่ไหวไหมจะคุยกันยอมเนาะเช็คเลยจะคุยกันยอมผู้ริษณะได้เช็คเลยคุยแกน่าจะคุยยอมมีเรื่องจริงจังถ้าน้าเลยเราเช็คน้ามาเลยน้าเลยเราคุยตัวน้าอาจจะทำน้า ยศิบิโรนาบาลนามาเนเวนาอจิโยตอดาปตาระโยสัมมิตตอดาปตาระนาอจิเดตอดาปตาระโยกุมีอยู่บิโร
อตังโหติเดตอดะวินิเสจาติเสคลิปอนะไอ้ตอดะปะตาราเยกสรแล้วขณะเลยเวอดีตบวงเนี่ยเปลี่ยนพี่แล้วขึ้นมาเนี่ยตอดะปะตาราอยู่กูอยู่ว่าบ่อามิยาจุติพี่แล้วขึ้นมาตอดะปะตาราเยกกองตัมมงมะสรสิเดแท้มั้ยอตังเนี่ยนาเนี่ยส่งไล่เดเฉิงนี้มาอธมะบวงเสร็จขึ้นมา ดีดาวันเซอะดิเฉิงนี้มาผิดเดยัสนาอจิยุคเลโอจูขณะใดแม้มาเนาะนาอจิยุคเลโอเอรินาอจิยุคเลดิจาติสิทธิ์เดสิทธิ์เดขณะ4เจ็ดรอบซ้อเดเนาะจาติสิทธิ์เดจุติญพี่รอมวยพวาทาเดเปียวอ่ะเปียวเนาะกุฤษาตจุติญพี่รอขึ้นเนเนเบเรมะผิดตรง ปฐมอติตะบวงเสร็จขึ้นลงมาဖြစ်တယ်อติตะบวงပြီးရင်ဘဝင်ကဆန္ဒနာဘဝင်ကဆန္ဒနာပြီးရင်ဘဝင်ဥပ္ပစေတာဘဝင်ဥပ္ပစေတာပြီးလို့ရှင်ပစ္စဒါရဝေဇံပစ္စဒါရဝေဇံပြီးမှသောတဝိညာဉ်စေဖြစ်တာဟောစေတကနာ၄ချက်စောပြီးတော့ဖြစ်တယ်အဲ့ဒါကိုကုရိစာတာလို့ပြောတာเนาะကျိုးပြီးဖြစ် เอไรก็มัสสะพะยากะตัตตายะตนังโตตายะตนังโตตะวิญญาณะธาตุยะธัมมังยุตกานิสัตตะมานังปุริสัตตะปิเสนะปิเสโยโตตายะตนังนาอจีลุโสเรโตตะปะตาระยุคะลิงหาอายตนะนัมเมเนโหตะระมัสสะอายตนะสระวิสติยามิยาสระเต นาสุเรอตัญมิยาติยานิโตตายะนันโตตปะตาระยุคโลสุเรโตตวุฑุยุคเนติโตตวิญญาณาฑาตุยาโตตวิญญาณะดัลลุขอเรจาติสิกขะเลอาละกังตันตะยุตตะกานันธรรมนันโทจาติสิกขะเนอดุเรวะสินีโรผิดพอนาเดเสระเดติยาโซอาละกัง ปุริสาตะปิเสนาปุริสาตะปิเสยตติภิปิเสยอุปังกะระโกเจสุปิฏฐติหอติเสเสมะเวผิดบาเวรอิจีหอรินาอจีสรานิไม่ရှိဘူးဆိုလို့ရှင်ญาติစိတ်ဖြစ်နိုင်မှာဖြစ်နိုင်နာအจีလေးဟာญาติစိတ်ရဲ့မိယာအနေနဲ့ရှေးဥစွာဖြစ်နေပြီးတော့ခြေစုပြုပါတယ် เจสุปิฏฐ์เลยဆိုတဲ့ဟာဖြစ်စီတာလည်းမဟုတ်ဘူးเนาะเจสุปิฏฐ์เลยဆိုတဲ့ဘောอ่ะတခုနဲ့တခုဆက်သွယ်ပြီးတော့ဖြစ်နေတာကိုပြောတာเนาะဆက်သွယ်ပြီးတော့ဖြစ်နေတယ်အေးအဲ့ဒီတိုင်းပဲနောက်တစ်ခုဆက်ပြီးတော့စဉ်းစားကြည့်ယသောဘုရားကဒီအချက်ကလေးပဲဟောတာစကုသောတာပြီးတော့ခန္ဓာနှာခေါင်းထဲကအကြည့်ရုပ်ကလေး ခန္ဓာယတနံခန္ဓာဝိညာဏဓာတုယာတံတမြုံတကံနိစ္စဓမ္မနံပုရိစ္ဆာတပစ္စေနပစ္စယောခန္ဓာယတနလို့ဆိုတယ်နှာခေါင်းအကြည့်ယုတ်လေးအနံ့ကိုဖမ်းနိုင်တဲ့နေရာခန္ဓာပတ္တာရယုတ်ကလေးအဲ့ဒီခန္ဓာပတ္တာရယုတ်ကလေးဟာစကုပတ္တာရလိုပဲနားလည်ရမယ်နန္တိစိတ်ကိုခြေစွပြု นันติสิกขะนี้ฆานปตาระยุคก็มีพี่ลงมาขึ้นไหนจุติญพี่တော့ဖြစ်နေတာဖြစ်တော့ကြောင့်ပုရိသာဖြန်ပြဖြစ်တာမဟုတ်ဘူးจุติญพี่တော့ဖြစ်နေတာကိုနှာခေါင်းထဲမှာအနံ့ကလေးရှူပြီးတဲ့အချိန်လေးမှာဒါလေးကိုတတိထားလိုက်ပေါ့။အော်နันติစိတ်ကလေးဘယ်သူကခြေစွပြုလို့ဆိုရင်ဌာနပတာရဆိုတာနှာခေါင်းအကြည်ယုံလေးရဲ့ခြေစွပြုတယ် အကြည့်ဆိုတဲ့သဘောကမှန်လို့ကြည်လို့အကြည့်ခေါ်တာမဟုတ်ဘူးအာယုံကိုခိုင်းနိုင်စွမ်းရှိတယ်ပြောအကြည့်အာယုံကိုခိုင်းနိုင်တဲ့သဘောတွေပြောပြကြည့်လိုက်တာခုခေတ်လို့ဆိုစဉ်းစားကြည့်ပေါ့တယ်လီဖုန်းလို့နော်တယ်လီဗီရှင်းလို့ဆက်သွယ်လုံးထားတဲ့ရေဒီယိုလို့ ဆိုလို့ရှိရင်သူ့လိုင်းလေးနဲ့သူဖွင့်လိုက်လို့ရှိလိုက်လို့ရှိရင်အတန်ကိုဖမ်းယူလို့ရတာပဲ
ตะลีพงอ่ะเนี่ยอเวยะเปล่าแต่ท่านนี่พ้านอยู่ไม่ได้ตะลีพิเศษอ่ะเนี่ยอเวยะยกนี่ท่านอยู่ไม่ได้ไอ้ล่ะโหลเว้ยนักข้องเนี่ยมาชื่อแต่อิจิอยู่เกลียอนั่นก็พ้านไหนตะชาเนี่ยก็พ้านไม่อยู่ไหนเลยวิดีโอส่วนแล้ววิดีโออคอนี้อ่ะพ้านไหนน่ะมาหมดอ่ะพ้านไหนเนี่ยตะลีอ่ะไว้ชื่อกันเว้ยตะลีพงส่วนแล้วตะลีพงเนี่ยอ่ะตัวอ่ะตังไล่จัดดูบารู้ลงท่าไปหาอ่ะพ้านอยู่ไหนน่ะโหอกงโลภะไหนนามะโหตะลุขันธ์นั้นก็ยี้เลยเว้ยอกงโลอ่ะอนั่งก็พ้านไหนนามะโหอนั่งก็พ้านไหนน่ะเวยพ้านน่ะตรงนี้นักข้องอจิยุคเลยอ่ะเอ้อจะมุอจิยุคโหลขอล่ะอายุนี้ก็พ้านอยู่ไหนเอ้กานัตตะระสุเรนักข้องอจิยุคเลหาเลยเว้ยนันติสิกเลโจติญเพชรเนี่ยพี่แล้วเจซูจุล่ะเพชรเจ้าปุริสันตะปิสิ ทุกปุริสันตะปิสิโตขอเรปุริสันตะปิสิตะติโตขอแกโชตุเวสัญญ์สร้างจิตดูฤณีเนี่ยเนี่ยมะเนสาซาเรณีสาซาเรญาสาดิจาเรสายสาดิเดฮัลล่ะอสาหาระเนี่ยปะสะเนี่ยไม่เป็ดพุงซาไล่เดอสาชาบอยောက်กันเนี่ยอย่าล่ะตุ เออช่วยช่วยเลยเดี๋ยวเรื่องงานเนี่ยเดี๋ยวเนาะไม่ช่วยแล้วไม่ช่วยผู้เดียวบอกว่าใครใครเลยเดี๋ยวใส่ยันใส่เดี๋ยวเออเราช่วยเช่นงานข้าศึกทางสุดเนี่ยที่อายาตาเรื่องที่เด็กศิษย์เรียกพอละเออเราอายาตาที่เด็กศิษย์เรียกคนนั้นก็อายาตาก็เลี้ยงสุดเนี่ยจีอยู่คนนี้ที่ไหนเด็กเขา ไอ้ที่ยาตาตีได้สิกเลหาเลยเว้ยเลยาสุดเลยชีวปตาระยุคเลโกมีอยู่ๆพออ่ะเลยาไม่ใช่ยาตาตีได้สิไม่ใช่นะเอ้อล่ะก็เว้ยยัสสะพยาละชีวายตนะชีวเวญญาณธาตุยาตันตัญญุตกานิสาธรรมนังปุริสาธะปิเสณะปิเสย ชีวายตนะชีวายตนะโลขอเรเลยะอจิยุคเลติชีวเวญญาณธาตุยาชีวเวญญาณธาตุโลขอยาเรเลยะติสิกขะเลอาลังตันตะยุตตะกานิสะธรรมานังโทเลยะติสิกขะเลเนี่ยอดุระโกวะภิอดุระโกวะภิอดุระโกวะอายุปิอดุระโกวะปิจะเนี่ยสิระไตโลโซเรตะบาวะเตยะโดอาละกอง ปุริสัตตาปิสีนาปุริสัตตาปิสยะตัตติภิปิสยออุปการะโกเจซุปิฏฐะปาลิเจซุปิฏฐะนะโยมสุตุมะปอนัยโหลูเรียนပြောจ๋าเลยมอนะเอดาเนี่ยตุเจซุตุก็เจซุปิฏฐะโดดาเนี่ยยะนะเปล่าเปล่าจ๋าเนาะอะกุเนสีวาวินญ์เสกเลปอละอ๋อบดุก็เจซุปิฏฐะเว้ยล่ะเลยาอจีเลก็เจซุปิฏฐะอ๋อเจซุปิฏฐะ ทั่วดูเว้ยมิมิโกกายะเนี่ยตะคู่อุทิเลยมามาจัญญันทิเห็นแล้วเว้ยมาได้จัญญะติเปาะๆอี้อุทิมีเห็นแล้วเปาะติปูราเอราฉิโลရှင်ปูมันเอมันแล้วติอ๋อไอ้นี่โหลฉิติเดกายห้อยเนี่ยสึกเลยบ่ากูมีปีขอราดอซอกูอจียกโหลขอเนี่ยกายวัตตะนะอยู่มีเปาะขอ อจิยุปเป็ดตัวไปဆိုလို့ရှင်ထိတိလို့ထိလို့မသိတော့เนาะထိလို့မသိဘူးကာယပတာရယုတ်ရှိမှကာယပတာရယုတ်ပို့ပြီးတော့မြားလေးလေးကာယပတာရယုတ်တွေပို့ပြီးတော့ထက်တန်လေးလေးသိတာညာလေးလေးပဲတချို့နေရာတွေမှာဆိုထုံးနေမသိဘူးမလားကာယပတာရယုတ်ပြတ်သွားလို့ထုံးနေပြီဆိုလို့ရှင်ဆိုတော့ เลปรูซียอกาမျိုးလို့ဟာမျိုးပတာရယောကာယပတာရယောပြတ်သွားတယ်ဆိုတဲ့လူတယောက်ကာယပတာရယောမရှိဘူးဆိုဘယ်လောက်ထိထိအနဲ့ထိုးတော်မသိတော့เนาะမသိတော့အဲ့တော့ဒီထိတိစိတ်ကလေးဆိုတာကာယပတာရအကြည်ယုတ်ကလေးကောင်းနေမှသိတာအဲ့ဒီကာယပတာရအကြည်ယုတ်ကလေးဒီထိတိစိတ်ကလေးကိုကုရိဇာတာတတိနဲ့ခြေစူးပြပါတယ်ဒါဆိုပဋ္ဌာန်းပါဠိတော်မှာ
Kaya yadanan kaya winyana dhatu ya dantam yurgani sattamanam purisata pisina pisayo. Kaya yadanan kuji yoglu suwe kaya patara yogledi. Kaya yadanan lo suwe kuji yogledi. Kuji yogli ha purisata pisina. Kaya winyana dhatu ya kaya winyana dhatu suwe tipi sikli alakam. ตันตะโยติกานันโชติติสิกขะลีเนดุระวะอะศีลีรพิพพะละเนธรรมนันสิระติยะโตอะละกาปุริสาตะพิเสนะปุริสาตะพิเสยะตัตติภิพิเสยออุปการะโกเจสุจุระปะเมอิยะสวะพะยาอะจองเนอะจุสัตตะเวติทอกุปิณีโกนิโกฮอระดาริกะเปมาสิระโหยิรุตะรุเยคันนะโกเรมาสิ แล้วประธานเนี่ยเป็นนะเสร็จไม่ไปซีซั่นช้ามาพอดีเจมาผิดไม่ได้พอดาริโหตริชาไม่พอเออประธานสรว่ายึดနေတဲ့အခါမှာအတိတ်ပဲတည်တည်ရုပ်ပေါ်လို့နေတယ်သဘောလို့ရှိရင်တော့ဘုရားဟောတဲ့တရားဆိုတဲ့ချီညိုစိမ့်နဲ့ရုပ်လို့ကုသိုလ်တော့ရမှာပေါ့ချီညိုစိမ့်နဲ့ရွတ်တာပဲရှိ တို့တော့အဋ္ဌညာမပါတိတဲ့ကြောင့်ဘာဆိုလို့မှန်းသိဘာဆိုလို့မှန်းသိဟောအဋ္ဌညာပါလိုက်တဲ့အခါကျတော့ကမ္မထံဘာဝနာသဘောမျိုးဖြစ်သွားတယ်ကမ္မထံဆိုတာဝိပဿနာကမ္မထံဆိုတာယုံနဲ့နံတွဲပြပြတိတာနာမရူပပရိစ္ဆေ အခုကြည့်ရင်ယုတ်ကနေနံကိုခြေစွပြုနေတာစကုပ္ပတာရသောတာပတာရကာနပတာရစီကောပတာရကာယပတာရဆိုတဲ့ဒီအကြည့်ယုတ်လေးတွေယုတ်တရားအဲ့ဒီယုတ်တရားပေါ်မှာမြည်ပြီးတော့ဖြစ်လာတဲ့မြင်သိစိတ်ကြားသိစိတ်နံသိစိတ်တို့လျှက်သိစိတ်တို့ထိသိစိတ်တို့ဆိုတာနံတရားဟောယုတ်နဲ့နံနဲ့ဒီလိုဆက်နေတာပါလားဘုရားတရားပစ္စည်းနဲ့ဆက်နေတာပါလား ဟောရလို့သိလိုက်တာယုံနဲ့နံနဲ့ကွဲပြားသွားတာကဘာလို့ကပြည့်စင်တာကွဲပြားရုံနဲ့မကဘူးဟောဒီအကြည်ယုတ်ကလေးတွေရှိနေလို့မြင်သိစိတ်တို့ကြားသိစိတ်တို့နံသိစိတ်တို့လျှက်သိစိတ်တို့ဖြစ်နေတာပါလားလို့ဆိုအကြောင်းအကျိုးပါဆင်ရင်မိပါဒါမရှိရင်ဒါမဖြစ်နိုင်ပါလားသိမသွားဘူးလားအဲ့ဒါလို့သိသွားတာပစ္စယပရိက္ခာဉာဏ်နဲ့ကိုတက်ဝင်သွားတာပဲ အဲ့ဒီညာနှစ်ခုဟာမတ္တမအရေးပါတဲ့ညာရှင်မဘုရားသာသူ့ရဲ့ဝိတ္တရိမဲ့ထက်ကတာမှာဟောဒီညာနှစ်ခုနဲ့ပြည့်စုံတဲ့ပုဂ္ဂိုလ်ဟာလတ္ထပဋိဋ္ဌောတဲ့သာသနာတော်မှာယတ္တိယယပါလတ္ထတာတော်တတ္တယယသက်ရှိချောင်းသွားစုလသောတာပန်တော်ဒီအပိညာမျိုးရလို့ရှိရင်သောတာပန်အငယ်စားလို့တောင်းပါတင်စားပြီးတော့ပြော ပြန်သာသနာတော်နဲ့ကြုံပေးတဲ့အခိုက်အခဲတွေပါဒါတော့မှမသိလိုက်ရဘူးဆိုလို့ရှိရင်တော့လူဖြစ်ရကြိုသိမ့်နဲ့မဟုတ်ဘူးเนาะအော်ပဋ္ဌာန်းယုံရင်ဒီလိုဆင်ញင်ပြီးတော့ကြည့်လိုက်လဲဆိုကြည့်ရင်ကုရိဇာတသတိနဲ့ခြေစွပ်ပြုတာဘုရားဟောတဲ့တရားကဒီအချက်ကလေးနှစ်ချက်ပဲဟောနေတယ်ပြန်မဟုတ်ဘူးကုရိဇာတပစီပါရီပါရီဟောတာတော့အကြံပြန်ပြီးတော့ပြောမယ်ဆိုလို့ရှိရင် ယစီအကြည်ယုံနဲ့မြင်သိစိတ်ယစီအကြည်ယုံကလေးကမြင်သိစိတ်ကိုပုရိသန္တတတိနဲ့ခြေစွပ်ပြုတယ်နာအကြည်ယုံလေးကနံသိစိတ်နော်မေယအကြည်ယုံလေးကလယသိစိတ်ကိုအကြည်ယုံကလေးကခြေသိစိတ်ယုံနဲ့နံနဲ့ဒီလိုပြန်ပြန်ခြေစွပ်ပြုသွားဖို့ပုရိသန္တပစီမှာဒီလိုခေါ်တာဒါတစ်ပိုင်းပဲရှိသေးတယ် ဒါပုရိသတာကစိတ်ရဲ့မြေယာဝတ္ထုရုပ်ပိုင်းကနေခေါ်တာနောက်တစ်ပိုင်းကကြည့်ကြပါဦးနောက်တစ်ပိုင်းကကြည့်မယ်ဆိုရင်ဘာလဲပြောမျက်စိအကြည်ယုတ်ကလေးသည်မြင်သိစိတ်ကိုသူဟာသူဂျေစုပြုတာလားသို့မဟုတ်မျက်စိအကြည်ယုတ်ကလေးရှိတာနဲ့ပဲမြင်သိစိတ်ကလေးကထပြီးပေါ်လာတာလားဆိုတာမဟုတ်ဘူး စီကြီးတော့ရှိပါရဲ့တီးရလူမရှိမြေရပါမမြေဘူးတီးရလူလုံးနေသေးတယ်အ
အခုလဲမျက်စိအချီယုတ်ကလေးရှိတယ်မြင်စရာအာယုံကလာတိုက်ပါဟုတ်ကဲ့မြင်စရာအာယုံကလာပြီးတော့ဟောဒီအချီယုတ်နဲ့လာပြီးတော့မဆုံးသေးဘူးဆိုရင်မြင်သိစိတ်ထပ်ပါမလားအေးဆောင်းကျိုးနဲ့ဆောင်းအိုးစွဲပေါ်တင်ထားတီးတဲ့လူမရှိရင်အတန်ထွက်ကြလားမထွက်ဘူးပီယာနိုကြီးဒီတိုင်းပဲထားတီးတဲ့လူမရှိရင်အတန်ထွက်ဘူးနေနေမှာပဲမျက်စိတော့ရှိတယ်ဥပါယောကမျက်စိကိုလာပြီးတော့မထင်ဟပ်ဘူးဆိုလို့ရှိရင်မြင်သိစိတ်ပေါ်နိုင်ပါမလားအဲ့ဒီဥပမာကိုရှင်းရှင်းလေးမှတ်ထားဟုတ်လားစီဆိုတာတီးမှအတန်ထွက်တယ်စီကိုလက်နဲ့တီးတယ်ဆိုလို့ရှိရင်စီရဲ့လက်ရဲ့ထိုစီနဲ့လက်နဲ့ပေါင်းလို့ဖြစ်ပေါ်လာတဲ့အတန်ရဲ့သုံးမျိုးရှိတယ်ထို့တူပဲမျက်စိရဲ့အဆင်းအာယုံရဲ့မျက်စိကစီနဲ့တူတယ်အဆင်းအာယုံကစီတီးတဲ့လက်နဲ့တူတယ်ဖြစ်ပေါ်လာတဲ့စီသံနဲ့မြင်သိစိတ်နဲ့တူတယ်သုံးမျိုးဆိုတယ်အေးကုရိဇာတာတတ္တိမှာမျက်စိအချီယုတ်ကလေးသာကုရိဇာတာတတ္တိမဟုတ်ဘူးတဲ့အဲ့ဒီအချီယုတ်ကလေးကိုလာပြီးတော့ထင်ဟပ်ပြီးတော့ထိခိုက်လိုက်တယ်ဒါအာယုန်နဲ့ဝတ္ထုစုံစည်းတာတိုက်ခိုက်တာလူတွေကတော့မကြားလိုက်ဘူးပေါ့တိုက်ခိုက်မှုကပြင်းထန်ဒီစိတ်ကလေးပွင့်သွားတော့အောင်တိုက်ခိုက်တာเนาะတာမန်တိုက်တာတွေတော့လူတွေသိတာပေါ့ကာနစီတိုက်လိုက်ရင်ဒုံးနဲ့ဆိုဖြစ်သွားတယ်ဟုတ်တယ်မဟုတ်လားတာမန်တိုက်တာတွေလူတွေသိတယ်သို့တော့မျက်လုံးကိုအစင်းအာယုန်တွေကလာတိုက်တာမသိလိုက်သူလည်းအရှိန်အဟုန်တအားကြီးတယ်မြင်သိစိတ်ဘွားနဲ့ပေါ်လာအောင်တိုက်တာမတိုက်ခဲနဲ့မပေါ်ဘူးတိုက်လို့ပေါ်တယ်เนาะလူမကြားနိုင်တဲ့လူမမြင်နိုင်တဲ့တိုက်ခိုက်မှုတွေဒါကလည်းပဋိက္ခာပေါ့တိုက်ခိုက်မှုပဲကဲကောင်းပြီမျက်စိဆိုတဲ့အကြည့်ယုတ်လေးကိုအဆင်းအာယုံလာတိုက်အဲ့ဒီအဆင်းအာယုံလေးကရောစက္ကုဝိညာဉ်စိတ်ကိုဘာကျေဘာတတ္တိနဲ့ခြေစိတ်ဘူးလေအော်ဒီကုရိဇာတာနဲ့အချင်းချင်းပြတာ။သူကဘယ်ချိန်ကဝေးဖွာတာတုန်းဆိုတော့ခုနကပြောရတဲ့ပထမဘဝင်စိတ်ဥပတ်တဲ့အချိန်လေးမှာသူတို့ပေါ်လာတာ။သူလဲစိတ်ကြခဏ၄ချက်စောပြီးတော့ပေါ်လာတယ်။ဘောအာလီယာကျွတ်တင်ပြီးတော့ဝေးဖွာလာတဲ့အကြောင်းတရား။အဲ့ဒါကိုမြတ်စွာဘုရားကဟောတယ်။စကလုံးပြောင်းသွားတာကိုသတိထား။ရူပယတနာသက္ခဝိညာဏဓာတုယတံတမြုတ်တကနိသဓမ္မနံပုရိဇာတပစ္စေနပစ္စယောရူပယတနာအစင်းအာယုံကလေးခုနတုန်းကသက္ခာယတနာမျက်စိအချီယုတ်ကလေးဟုတ်ကဲ့အခုဟာကမျက်စိအချီယုတ်ကလေးမှလာပြီးတော့ထိခိုက်တဲ့အစင်းအာယုံကလေးရူပယတနာရူပယတနာလို့ခေါ်တဲ့မျက်စိရဲ့အစင်းမျက်စိမှလာပြီးတော့ထင်ဟပ်လာတဲ့အစင်းအာယုံကလေးသည်သက္ကုဝိညာဏဓာတုယသက္ကုဝိညာဏဓာတုခေါ်ရတဲ့မြင်သိစိတ်အား၎င်းတန်တပြုတ်တကဏ္ဍသို့သက္ကုဝိညာဉ်စိတ်နှင့်ရှင်တွဲ၍ဖြစ်ပေါ်လာတဲ့ဓမ္မနံစေသိက်ခုနှစ်ခုတို့အား၎င်းပုရိဇာတပစ္စယနာပုရိဇာတတတိဖြင့်ပစ္စယောဥပက္ခရောကျေစုပြုတတ်ပါ၏သက္ကုကန္တာရယုံမှလာပြီးတော့ထင်ဟပ်တဲ့မြင်စရာအာယုံအဆင်းအာယုံလေးကလည်းမြင်သိစိတ်ကိုကုရိဇာတတတိနဲ့ချင်းစုပြုတယ်။အဲ့ကလည်းတော့အာရမဏကုရိဇာတအာယုံပိုင်းခုနကတော့ဝိထုကုရိဇာမိယာအနေနဲ့ချင်းစုပြုတယ်။အခုကအာယုံအနေနဲ့ချင်းစုသဘောကဒါပဲသို့တော့နှစ်ခုစလုံးကြီးဘောအာမိယာကျွတင်ပြီးတော့ဝေဖွာတာအကြောင်းတရားတွေကျွတင်ဝေဖွာနေတာကဲဒါဆိုရင်သဘောပေါက်ပြီချမ်းသာတယ်လေသတ္ထာယတနံသောတာဝိညာဏဓာတုယတန်တမြွတ်တကဏိသာဓမ္မနာပုရိဇာတပစ္စေနပစ္စယောသတ္ထာယတနဆိုတဲ့အပန်းအာယုံလေးဟာလည်းပဲဇာတိစိတ်ကိုဇာတိစိတ်နဲ့စေတသိက်ကိုပုရိဇာတတတိနဲ့ပြည့်စုံပြုပါတယ်ဘောအာဟိယခန္ဓာယတနာခန္ဓာဝိညာဏဓာတုယတန်တမြတ်တကနေသဓမ္မနံပုရိဇာတပစ္စေနပစ္စယောခန္ဓာဆိုတာအနတ်ခန္ဓာဆိုတာနှာခေါင်း
ขันธ์ 5ขันธ์ 5นั้นสระอนัตอายุเลดีอนัตอายุเนี่ยดีเนาะนันติสิขันธ์ 5เนี่ยสิขันธ์ 5เนี่ยนาดุยาตันตะเมรกานิสัตตมนังปุริสาตะปิเสยนะปิเสยอนัตอายุเลดีนันติสิเนี่ยရှင်เบสิเนี่ยได้ดูปุริสาตะตะติเนี่ยเจตสุภิบาล เจตสุภิอยู่แล้วสรุปผิดสิอีนะตัวตู้ไตลุตูชิลุถ้าผิดอ่ะผิดสิเลยสรุปตูชิลุถ้าผิดสว่าตุอ๋ออกุจิเลยเตยสิมีชิลุอเลี้ยงหยองไม่ชิลุล่ะเตยสิมีใหญ่ตัวจิบาล่ะอเลี้ยงหยองชิเลยอะชิอ๋อตูชิลุตูชิเลยสรุปเปล่าเนาะเตยสิมีชิเนี่ยลุอเลี้ยงหยองชิเลยล่ะเตยสิมีไม่ชิတော့อูสรุปอเลี้ยงหยองไม่ชิတော့ดีตะบอก็ เจ้าเนี่ยอโจสิถ้าเจตสุภิเตสมีก็อเลี้ยงหยองมุเจตสุภิถ่านี่ปิสิปิสิဆိုတာအဲ့ဒါကိုပြောတာเนาะပစ္စယဆိုတာဒါကိုပြောထောက်ကိုပြုအေတုတုပဲတရားနဲ့ကြည့်ရတ္တာယတနံဇီဝဝိညာဏတတုယံတံသံယုတ္တကနိစ္စတမနံပုရိဇာတပစ္စိဒပစ္စယောပြတ္တယတ္တ 6 ပါး ชูเรชินังงานเนี่ยคารสัตเตภันเนี่ยอ๋อยะละ6ปาเอริยะละ6ปาဆိုတဲ့อยะละอายุติတဲ့ละยติสိတ်ကိုဥริษาတတတိเนี่ยเจตสุภิပါတယ်ဖြစ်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 ပါတယ်
တယ်ထိလို့ရတဲ့အာယုဆိုတာဘာကိုပြောတာဘုန်းကြီးတို့တရားကျင့်ကြံကြတဲ့ပရိသတ်တို့ထိလို့ရတယ်ဆိုတာကြည့်ထိလို့ရတယ်ဆိုတာမာရာပြောတာထိလို့မရဘူးပူရာအေးတာတော့ထိလို့မရဘူးဒွန်ကန္နာတို့လှုပ်ရှားတာတော့ထိလို့မရဘူးဩထိလို့ရတယ်ဆိုတာမာရာပြောတာမာရာထိလို့ရတာကပထဝီပူရာအေးတာကတေသောဒွန်ကန္နာတို့လှုပ်ရှားတာတော့ကမာယောဘုဒ္ဓဘာရဏဆိုတာတခြားခေါ်တာမဟုတ်ဘူးပထဝီရဲ့တေဇောရဲ့ဝါယောဒီသုံးခုခေါ်တာအဲ့ဒီသုံးခုကိုဘုဒ္ဓဘာယုံလို့ခေါ်တယ်တန်ကြီးပဲ object ထိလို့ရတဲ့အာယုံထိလို့ရတဲ့အာယုံမင်းသည်ထိတိစိတ်ကာယဝိညာဉ်စိတ်လေးကိုဘုရိဇာတတ္တိနဲ့ဖြည့်စုပြုပါတယ်မြတ်စွာဘုရားဒီလိုဟောတာကြည်ဒါရရတခြားမဟုတ်ဘူးနော်သက္ခာယတနာသောတာယနာကာနာယနာဇီဝယနာကာယယတနာဆိုအာရဏ၁၂ပါးတည်းကပဲမဟုတ်လားရူပယတနာသတ္တယနာကာနာယနာသတ္တယနာဖုဒ္ဓပါယယတနာဆိုလည်းအာယတနာ၁၂ပါးတည်းကပဲအဲ့ဒီယုတ်အာယတနာတွေနဲ့ကြည်ယုတ်အာယတနာတွေဒီဒီအားတွေကပေါင်းလိုက်မယ်ဆိုရင်သက္ခာယတနာသောတာယနာကာနာယတနာဇီဝယနာကာယယတနာဆိုတာကပတာဒယုတ်၅ခုပဲပတ္တာယုံငါကိုရူပယတနာဆိုတာရူပယုံတတယတနာဆိုတာအတ္တံခန္ဓာယတနာဆိုတာအနံရတ္တယတနာဆိုတာအယတာရတ္တပုဒ္ဓပယတနာဆိုတာပထဝီတေဇောဘာလို့ပေါင်းလိုက်တဲ့အခါယူပေါင်းလို့ရှိပတ္တာယုံငါကိုရဲ့နော်ရူပရဲ့တတရဲ့ခန္ဓာရဲ့ရတ္တရဲ့ပထဝီရေတေဇောရေဝါယောရေဆိုဘယ်နှခုဖြစ်တော့12ခုအဲ့ဒီ12ခုကိုပဲဩလာရိကယုံလို့ခေါ်တာတိတံထင်ရှားတဲ့ယုတ်တွေဩလာရိကယုံကြီးကြီးဟောဒီဩလာရိကယုတ်တွေကနေပြီးတော့ဒီထိတိစိတ်တို့မြင့်တိစိတ်တို့ကြာတိစိတ်တို့နေရတိစိတ်တို့နတ်တိစိတ်တို့ကိုကျေစုပြုနေတာထောက်ပြုပုရိသတတ္တိနဲ့ကျေစုပြုနေတာဒီလိုဟောတာမြတ်စွာဘုရားဟုတ်ကဲ့ဒါပုရိသရတ္တိတခုတည်းလို့ပြောလို့တာမဟုတ်ဘူးတခြားပစ္စည်းတွေနဲ့ဆိုင်တာတွေလည်းရှိသေးတယ်အများကြီးဒါပုရိသရတ္တကိုနားလည်အောင်ကြည့်ဒါတွေဟာကိုယ့်ရဲ့နေစဉ်ဘဝမှာလူတိုင်းလူတိုင်းဟာမျက်စိရှိတဲ့လူတိုင်းမြင်သိစိတ်တွေဖြစ်နေကြတယ်နားရှိတဲ့လူတိုင်းကြားသိစိတ်တွေဖြစ်နေကြတယ်နှာခေါင်းရှိတဲ့လူတရားရှိတဲ့လူ
กูกายะปตาราชื่อเนี่ยดูได้ฮอดล่ะนันทิไสตุเลยติไสตุที่ติไสตุขึ้นนี่ล่ะเอ้ชื่อนี่เนี่ยอาจารย์เนี่ยญาติน่ะเนี่ยกูรู้สุดอิจิยุติที่ไสตุกูผู้ฤาษีตะตะนี่เนี่ยเจตสุปิไม่ได้อ่ะท่องกูปิไปแล้วสุดอ่ะกูเนี่ยบัวชินญาประทานสุดล่ะครับกูเนี่ยบัวชินญาชินญาเนี่ยน่ะล้าเลยไล่เลยสิ ที่เจ้าได้มาน้าเลยไล่จากเนี่ยเดี๋ยวใจเนี่ยอ๋อเมียนี่ล่ะสาเลยได้คุ้มมาไม่ใช่อัตตาหลุดเยอะเสียเลยได้คุ้มมาไม่ใช่กูสู้กูไปน่ะสาเลยได้คุ้มมาไม่ใช่กูเจ้าอย่างกูเจ้าตุผิดกูเนี่ยเลยบ่มาไม่ใส่เนาะเปล่าไม่สรุปสิอ้างาหลุดเยอะเสียไม่ใช่มะมางาหลุดเลยเปล่าเสียไม่ใช่เปล่าหลุดยาบ่มา ตัวเนี่ยตัวเจ้าเนี่ยตัวเพี้ยนเนี่ยงาหาลูกตัวเปียวรู้สิตัวเบรดิงาเบรดิตัวส่วนเนี่ยตัวติงหาบ่เนาะงาหาลูกเปียวเสียแล้วไม่ใช่งาหาลูกแล้วเปียวเสียไม่ใช่ตะบาวะเตียตัวเจ้าเนี่ยตัวตัวผิดดีตัวตัวเป็ดตัวน่ะเว้ยตะเกมไข่มาวุสุดาติงหาระเนี่ยตะบาวะโอ้สิญญ์สิ้นซ้ําเลยสิบาจุไม่ใช่ไหนเนี่ยรู้สิกระตําไม่ใช่ดอกน่ะบ่ งาหาสุมาตรวจดาราลีงาสุรุษเองตรวจดาเมงาสุมาตรวจดางาสุราเอาเยอะแล้วอัตตาอุดีเยอะแล้วยศเสียเมียนดินนักขู่เช่นอหังการะมั่นมั่นการะอหังมั่นมาติประโยชน์ดูดีก็ตบาวะเดียร์ดีกว่าอหังงาลุเยอะเลยงาลุเทียนยาแต่แค่กันเลยงาหาลุเทียนยาอีงาสุรุษเอง ง่าสุดเลยที่ที่เทนี่ฮะแต่ที่มีเจ้าดาบเสด็จเด็กเก่งง่าสุดอะไรไม่ใช่สักกุปตาราโยดีสักกุปตาราโยดาบเสด็จง่ามาหกกูสักกุปตาราโยดีสักกุปตาราเจ้าหนอบเสด็จเด็กจูมยาดาบเสด็จง่ามาหกกูง่ามาหกดาง่ามาหกดาเด็กดูเด็กง่าลบีง่าหลบนี่ชาละเอ้อจะมาดูตั้งยาเรามาเมื่อสิ้นเดือนนี้หรอลูกค้าเลยคุย งามาหูเท้างามาลูกปีโรเสียใจเป็นมันยาเชียร์ลีจินต่อการเลยนะเอากันงามาหูเท้างามาลูกเทียนปีโรงูจุ้ยลีจันดาวุอริยาตุโรสินีในแน่จีเมสินดูริยาจีจ้าหนุนกาวเนี่ยเจ้าพุทธศาสนาอุมาเดกอสอะไรเจ้าล่ะเนาะพุทธศาสนาอุมาเดกอสพุทธศาสนาอายุรีเลยแล้วงามาหูเท้างามาลูกเทียน งาหมูดาวงาลูกเทียนเทียนพี่ดอกเทียนอยู่เนี่ยงาหมูดาวได้ด้วยงูจ่าได้จุ้ยจ่าได้ติงใบจ่าได้เจ้าเนี่ยเดียวยามพี่จ่าได้เซจ่าได้โซจ่าได้ยายจ่าได้เน่จ่าได้ตาจ่าได้พี่จ่าได้ฮอดาดีเนี่ยพี่นี่ได้ไปฮอดมั้งงาไม่ทีเนี่ยงาหลามทีเนี่ยเนี่ยเดียวเนี่ยเป็นเรื่องงาเป็นบาร์เรื่องงาที่เกิดยาตัวเนี่ยจีชีเดียละไม่ใช่หูตัวตัวเนี่ยตัวเจ้าเนี่ยตัวเจ้าเสด็จไปดูพี่นี่ได้ ที่ตัวเดียร์ดีกว่าที่วัวยาเด็ดยาสอดยาตาหัวคอหน้าประธานเนี่ยสิบสี่สุราเนี่ยเป็นวิปัสสนากรรมฐานชิมุยาเนี่ยเดียร์ดีเลยด้วยนิสัยกว่ามาอากุโลเจ้าอยู่เสนอดีเสนอปีรูปชินีดาบาลาลุสุราบุตรบ่เจ้าปีรูปโบราณยาสอดยาเอ็มดามะเดียร์ดามาสุราโบราณยาสอดยาเนียนโลจิฮะเอ็มดามะอาอัลเซีย ดีซะเสียก็ไม่พอยืดเดือดเดือดหันนี้เนี่ยเป็นยังไงอย่างบุ๊คเข้ากันนี้เนี่ยเป็นยังไงอย่างบุ๊คเวลุมันเป็นยังไงทางนี้เนี่ยก็มันเป็นยังไงนะก็ตอนนั้นมาพิจิตรบาลีพิจิตรมันก็มันตีละเข้ากันยศิเลนน้ำมันนี่ละบุ๊คยศสัพยายศิเลนน้ำมันมาอย่างกุลุอภิรมาดีตนาโรยเนี่ยชินเนี่ยพี่เราพบยาละบุ๊คเดียร์จะเกิดตัวเส้นเรื่องตัด ผู้ริษัทพิสีแบบปีเดียวเนี่ยเช่นจะมาใส่เอริผู้ริษัทพิสีเนี่ยตัวนี้มาว่าเรื่องที่ชินน้าเลยปีเดียกันอ๋องานลูกคนเดียวเลยจะคุ้มมาไม่ใช่บ้างงานลูกเดียวเดียวเลยจะคุ้มมาไม่ใช่บ้างแล้วอารมณ์อาจารย์จะเสด็จไปเด็กคนนี้จะคุ้มท้าวกูอยู่ในระบาดนะตัววัดเดียวเสด็จไปแล้วที่ดูธรรมะมีเนี่ยที่ชิมในเมื่อส่วนตัวดามุสุเร
ตมุริยะตนาตมุริยะเตียะโหเผชาနိုင်တယ်လို့เผชาနိုင်ရပြီတောကပရိဒေဝဆိုတဲ့ရင်တွင်းကကုလောင်နဲ့အစိုးတရားတွေကိုလည်းเผชาနိုင်ရမှာဖြစ်ပြီထာဝရငြိမ်းချမ်းတဲ့အငြိမ်းချမ်းကိုကိုယ်စီကိုယ်ကမျက်မှောက်ပြုနိုင်ရမှာဖြစ်တယ်ဆိုတာမှန်ကန်တဲ့လမ်းကြောင်းမှန်ကန်တဲ့အတွေ့တွေကိုတွေးပြီးတော့တောကပရိဒေဝဆိုတဲ့ဆိုရင်ယင်ဘူဝဉ္ဇဉ်လို့ဆိုတဲ့ရင်တွင်းရဲ့ ထာဝရငြိမ်းချမ်းတဲ့အငြိမ်းချမ်းကိုကိုယ်စီကိုယ်ကမျက်မှောက်ပြုနိုင်ကြပါစေကုန်သတည်း